ကျေးဇူးတော်ဆုံးကုန်းတော်နန္ဒန်တဲ့ပြေဆုံးတော်မူသောရှင်တော်မြတ်ဖေရားအားဘနာယုကျိုးလက်ဆုံမူ၍ရှင်ကိုဥခိုက်ပြီးဖေရားသားတော်ကြီးအစစ်ဖြစ်တော်မူသောကျေးဇူးတော်ရှင်အက္ခမဟာပန္နိတမောဂုဆရာတော်ဖေရားကြီး၏ကျေးဇူးတော်ဂုဏ်တော်ညံတော်တို့ကိုအမြဲထားဝရဥထေမထားပြီးဆရာတော်ဖေရားကြီးမှာပိဋကတ်သုံးပုံကိုမွေနောက်၆ချအနှစ်သားထုတ်ပြီး ခန္ဓာညာရောက်သောဘောပါစေခြင်းကဖရာအဘောကြဆုံးမဟောကြတော်မူတဲ့ဥပ္ပန္နိတယအတိုင်းကျေးဇူးရှင်အက္ခမဟာကမ္မထာနာစရိယဆရာတော်ဥဒုမနနိဘေညွန်ကြသင်ပြထားသည့်အတိုင်းဘုန်းကြီးတို့လေ့လာထားသလောက်ကြိုးစားထားသလောက်ဉာဏ်ရောက်သလောက်ကိုတရားဓမ္မတွေအားကျေးဇူးပြုသွားပါမယ် ငါသည်မုတ်ချတရားမြီသုံးကောက်ပွားကြပါငါသည်မုတ်ချတရားမြီအချိန်မိုင်းသာလိုတော်သည်အသေးမုတ်ခင်ညာဥမာတော်တော်မြီငါသည်မုတ်ချတရားမြီအချိန်မိုင်းသာလိုတော်သည်အသေးမုတ်ခင်ညာဥမာတော်တော်မြီ ငါသည်မုတ်ချတရားမြီအချိန်ပိုင်းသာလိုတော်သည်အသေးမုတ်ခင်ညာဥမာတော်တော်မြီငါသည်မုတ်ချတရားမြီအချိန်ပိုင်းသာလိုတော်သည်အသေးမုတ်ခင်ညာဥမာတော်တော်မြီကဲအသေးမုတ်ခင်ညာဥမဲ့တရားလေးတွေအချိန်ရှိခိုင်းစားလိုက်ကြရအောင် ရှင်နေသာသနာတော်နှစ်2585ခုနှစ်ကောဇာတက္ကတိ1305ရာ86ငါးခုနှစ်တကူးလာဇန်6ရက်နေ့မန္တလေးတိုင်းဒေသကြီးစင့်ကိုင်မြို့နယ်ထန်းသုံးမင်ကျေးရွာအရိယာဝန္တမောဂဝိပဿနာမေခင်ဓမ္မယိတ်တာကြီးအတွင်၌တင်ကြံကာလအခါသမယကိုအကြောင်းပြုပြီးတော့ဆယ်ရက်တိုင်တိုင်ကျင်းပပြုလုပ်အားထုတ်တဲ့ မောဂဝိပဿနာတရားဝဲကြီးကလည်းခုနှစ်ရက်မြောက်လာတဲ့နေ့ညနေပိုင်းသစ္စာ၄ပါးတရားညနေပိုင်းသစ္စာ၄ပါးတရားဖြစ်ဟောကြားအပ်တော်တန္တရာဘာကြောင့်ရှေးရတာလဲတရားတော်ဘုန်းကြီးတို့ကိုမသိလို့လဲတန္တရာရှေးရတယ်အာယောနိသောမန္တနီကာရ နောက်တစ်ခုကကြတော့ပပင်္စတရားလို့ခေါ်တဲ့တဏ္ဍမာနဒိဋ္ဌိဒီတရားတွေဟာသရဝရရဲ့တဏ္ဍမာရှိနေမယ်ဆိုလို့ရှိရင်အမြဲတမ်းတန်တရားကိုချဲ့စေတတ်တဲ့လာတရားတွေဖြစ်တာဖြစ်တဲ့အတွက်ကြောင့်မလို့ပပင်္စတရားဒီလည်းတန်တရာရှိခြင်းရဲ့အကြောင်းရင်းတစ်ခုပဲဖြစ်တယ်အဲ့တော့ဒီကနေ့ကြတော့ဘုန်းကြီးတို့ဘာဟောမှာလဲဆိုလို့ရှိရင် ပြောစရာမကောင်းတဲ့လောကကိုပြောစရာလို့ထင်နေတဲ့အတွက်ကြောင့်တန်တရာရှေရတာပါအဲ့တော့ဒီကနေ့ကောင်းစဉ်ပေးထားတာကပြောစရာမကောင်းတဲ့လောကပေါ့အဲ့တော့ပြောစရာမကောင်းတဲ့လောကဆိုတော့ဘုရားဓမ္မတွေသိရမှာကလောကဆိုတာဘာလဲဘာကြောင့်အဲ့ဒီလောကဟာပြောစရာမရှိရတာလဲဆိုတာကိုသိအောင်ကြိုးစားရမယ်ဘုန်းကြီးတို့ဗုဒ္ဓဘာသာမြန်မာလူမျိုးတွေဟာ ပါဠိစကားဟာကိုယ်စကားတော်ဖြစ်နေပါပြီလောကဆိုပြီးတော့သုံးနေကြတယ်လောကဆိုတာပါလေဘာကြောင့်အဲ့ဒီလောကကြီးကိုမျက်စွာဖျားကကျင်တဲ့ဆရာမရှိဘူးပြောစရာမရှိဘူးလောကဆိုတာကျင်တဲ့ဆရာပြောစရာမရှိတဲ့အတွက်ကြောင့်မလို့ကျင်သားတို့လောကတွေကယုံထွက်ကြဆိုပြီးတော့အကြိမ်ကြိမ်အပန်းပန်းအထက်ထက်မျက်စွာဖျားကတိုက်တွန်းတယ်တကယ်တော့သစ္စာလေးပါးတရားကိုသိအောင်ကြိုးစားခိုင်းတာဒီလောကတွေကယုံထွက်နေခြင်းပဲ ကုသိုလ်ကံမှုပြုတာကလည်းလောကတွေကယုံထွက်ဖို့ပဲဒါနကုသိုလ်ပြုတာဒီလေလောကကယုံထွက်ဖို့ပဲသီလကုသိုလ်တွေစောင့်တည်ပြီးတော့ခံယူပြီးတော့ကျင့်သုံးတာလေလောကတွေကယုံထွက်ဖို့ပဲဘာဝနာကုသိုလ်တွေကိုကြိုးစားမရွံ့ဝင်လေသည့်ထွက်လေသည့်အလုတ်ကလေးလုပ်ပြီးတော့ကြိုးစားတာလေလောကတွေကယုံထွက်ဖို့ပဲခန္ဓာမှာရှိနေတဲ့ဖြစ်ချင်းပြချင်းလို့ခေါ်တဲ့အနိစ္စသဘောဒုက္ခသဘောအနတ္တသဘောတွေကိုဖြစ်ဖ
ပျော်ရွှင်ပွဲရလဲရှိတယ်အရိနဝအပြစ်တင်နေတာလဲရှိတယ်နေတရဏထွံ့မြောက်တဲ့ဟလာအပိုင်းလဲရှိတယ်ပေါ့ဒါကြောင့်လောကလူပြောလဲပြီဆိုလို့ရှင်ရေတို့တက္ကရာမတွေကပျော်ရွှင်ပွဲရတွေကြည့်ပဲတွေ့မနေနဲ့ဟလာအပြစ်တင်နေတဲ့ဒီအပိုင်းလဲရှိသေးတယ်ဟလာအပြစ်တင်နေရုံမဲ့တင်နေတာလားဆိုတော့မဟုတ်ဘူးတဲ့ထွံ့မြောက်တဲ့အပိုင်းလဲရှိသေးတယ်ဒါကြောင့်မြတ်စွာဘုရားကဥပမာပေးတယ် ဘုန်းကြီးတို့နေနေတဲ့30တပုံဟာအကျဉ်းတောင်ကြီးနဲ့တူတယ်အဲ့ဒီအကျဉ်းတောင်ကြီးထဲမှာဟလာတတဝါတွေဟာရှုပြုံပြီးတော့နေနေကြရတယ်ပေါ့ဒါနကုသိုလ်ကောင်းမှုပြုတဲ့နေရာမှာလဲအဲ့ဒီအကျဉ်းတောင်ကြီးကနေထွက်ပေါက်ကိုရှာနေတာပဲကိုကျင်တရားတွေခံယူစောင့်တည်တာလဲအကျဉ်းတောင်ကြီးရဲ့ထွက်ပေါက်ကိုတွေးဖို့ရာအတွက်ကျင့်သုံးခြင်းဖြစ်တယ်ပေါ့ ဘာဝနာကုသိုလ်ကောင်းမှုတွေပြုလုပ်နေတာလဲအကျဉ်းတောင်ကြီးကနေလွတ်မြောက်ဖို့ရာအတွက်ထွက်ပေါက်ရှာတာပဲဖြစ်တယ်ဝိပဿနာကုသိုလ်ကောင်းမှုတရားတွေကြိုးစားတာကြတော့ဓာတ်ရိုက်ကြီးကိုပဲနိဗ္ဗာန်သို့ရောက်စေတာဖြစ်တဲ့အတွက်ကြောင့်ဘုန်းကြီးတို့ထွက်ပေါက်ကြီးကိုနိဗ္ဗာန်သို့သွားစေတဲ့ဟလာထွက်ပေါက်ကြီးကိုကြိုးစားနေတာဖြစ်တယ်တဲ့အဲ့တော့ဒီနည်းနဲ့စဉ်းစားကြည့်လိုက်မယ်
ဒီဘုံဒီနေနဲ့ဝိပ္ပန်လာသားကအနေဆာကိုနေဆာအထင်ရောက်စေတယ်ဒုက္ခကိုဒုက္ခလို့ထင်ရောက်စေတယ်ဟလာအနတ္တကိုငါဟာဆိုတဲ့ဟလာအတ္တအနေနဲ့ထင်ရောက်စေတယ်အဲ့တော့ဝိပ္ပန်လာသားကလှည့်စားလိုက်တဲ့ခါကျတော့တက္ကာယဒိဋ္ဌိကိုယ်တန်တယ်မှာအာကြီးလာတယ်တက္ကာယဒိဋ္ဌိကမမြဲတဲ့ဒီခန္ဓာကိုယ်ကြီးကိုဒိဋ္ဌိတင်ညာဒိဋ္ဌိဝိပ္ပန်လာတာနဲ့ဆွဲပါလေရောဆွဲတဲ့ခါကျတော့ခန္ဓာ၅ပါးယုံနယ်တရားကြီးသည်ဟလာခိုင်မြဲခြင်းမရှိဘူးအနေဆာခန္ဓာကြီးဒုက္ခခန္ဓာကြီးဟလာအနတ္တခန္ဓာကြီးအဲ့ဒီမခိုင်မြဲတဲ့ခန္ဓာကိုယ်ကြီးကိုငါပဲသူပဲယောက်ျားပဲမိန်းမပဲပုဂ္ဂိုလ်တတ္တဝါပါပဲဆိုပြီးတော့မှအတ္တဒိဋ္ဌိကြီးနဲ့လိတ်ကန်းဆွဲကြက်ကန်းဆွဲဆွဲပြီးတော့တန်တရာမှာငါ
Aroma Tangahia Diti Shide Dwejang Niwarana Diari Ha Agang Lari. Niwarana Diari Sura Piksu Dhali Bi Nizi Nizi Kudu Diari Go Piksu Akudu Diari Go Dumbo. Tegero Niwarana Sura Le La Awizaye Neme Babe Awizaye Neme Demu Babe Pabilu Awiza Suraga Sinsaji Pudin Pudite Kudu Gombu Dego Madi and Pontari Malotin Malotite Akudu Diari Go Dumbo De Rakudu Gombu Di Jaro Lotin Baye Dane Awizaga Madi and Pontari Akudu Diari Mapchete Mapchete Akudu Diari Jaro Awizaga Pompi Vido Dumbo Nidave Dajamulu Dudigaramari, Nibango Yoshi, that the Achimia said that we but the Nanyan Jaro, 220 of Madi Naimu. Eh, Loki in a Sessa Biro Pito, Mount Olidi, Biola Meso Ye. Go gone at a ling and a shing and a pietwada, Loki down your adjuncian lady. Daja Wazaga, Di Gaunago, Madi, Madi Gaunago, Dion Lotada. Di Gauna, Suraga, Ladisha Liva de Yabe. Toga desati gaune, doga pijang diati gaune, Niora desati gaune, Mega desati gaune, Editisha Limago, Awizaga, Loma Ponta Lady. Loma Ponta Lady Cajero, Dama Diti, so de Nyasura Pimaladovu. La Dama Diti look or a Yamachidovu, so he makes her Diti got lavi, Takaya Diti got lavi. Aromatakaya Diti ne, Dikanago Jigo, Nazwe Rabe. Always have she needed a dread young one look, Mapudin, Mapudite, Akudu, the Yari Jaro Pietuari. Pudin, Pudite, Kudu, Gomu, the Yari Jaro, Ako, Longduga, La Tagamendo, La Tapoeve, the Pixu Tali Day. Always have she needed a dread young Dati Gale, Agaunida. Always have she needed a dread young one look, La Tanagale, Giso Niada. Ragoya Danama, Matimu, Awaysa go, Pequabila, Meso Yen.
ပါတယ်ဒီနေ့ကျင့်လည်နေရတဲ့ခန္ဓာတွေပွေဖိုက်ပြီးတော့မှာအဲ့ဒီလိုကျင့်လည်နေရတဲ့ခါကျတော့ပျော်စရာမကောင်းတဲ့လောကကြီးကိုပျော်စရာထင်နေလို့ဖြစ်နေရတာကိုယ့်ရဲ့တဏ္ဍာမှာကျင့်လည်နေရတဲ့ကြီးဆိုးလာလေးနေခန္ဓာရဲ့ဟလာအပြစ်ကိုမြင်ခြင်းမရှိတော့ဘူး ခန္ဓာရဲ့ဟလာအပြစ်ကိုလာမမြင်တာဖြစ်တဲ့အတွက်ကြောင့်မလို့ဒီခန္ဓာတဏ္ဍာဒီလောကကြီးတဲကလည်းရုပ်ထွက်အကောင်းပဲဟလာမသိတော့ဘူးအေးဒါကြောင့်လောကဆိုတာပြောစရာမရှိဘူးတဲ့မြတ်စွာဘုရားကလောကဆိုတာကျင့်တဲ့စရာလည်းမရှိဘူးတဲ့အဲ့တော့စပိကျမ်းဂန်ကလောကကိုဘယ်လိုဖွင့်တော့လောကဆိုတာဘာတော့တဲ့လောကဏ္ဍပါလောကဏ္ဍထေနာလောကော လောကဆိုတာပျက်စီးတဲ့လို့လောကလို့ခေါ်တယ်ဒီလိုလုံးလေးကိုတည်တည်ချာချာညံ့ရအောင်တို့တက္ကະဓမ္မတွေနာကြားလိုက်ရပြီဆိုရင်လောကဆိုတာဘာဖြစ်တဲ့တော့ပျက်စီးတဲ့ဆိုတော့ဘယ်လောကပဲရရဘယ်ဟာပဲဖြစ်ဖြစ်ဘာဖြစ်မှာတော့အခုလူဘဝလူခန္ဓာလူလောကရကြပြန်ပြီဘယ်မှာလမ်းဆုံးမှာတော့ ဒီလာတည်ခြင်းလို့ခေါ်တဲ့ပျက်စီးခြင်းမှာပဲလမ်းဆုံးအောင်မှာပဲအာလူဘဝမကောင်းဘူးနတ်ဘဝနတ်ခန္ဓာနတ်လောကတက်ပြန်ပြီနတ်ဘဝနတ်ခန္ဓာနတ်လောကတက်ပြန်တော့လဲနတ်ဘဝဒီလဲပျက်စီးအောင်မှာပဲလောကပါနေတာလောကရှိနေသမျှကာလပတ်လုံးပျက်စီးနေအောင်မှာပဲလောကတဲကမထွက်သမျှကာလပတ်လုံးပျက်စီးခြင်းတရားနဲ့ရင်ဆိုင်နေအောင်မှာပဲ ဒါကြောင့်တရားသဘောကိုအနိတ္တာရချုပ်ပြီးတော့ပြောလိုက်မယ်ဆိုရင်အာနိစ္စပျက်စီးခြင်းတရားရဲ့ဒုက္ခရှင်ရဲ့ခြင်းတရားရဲ့ဟလာအနတ္တငါမဟုတ်တဲ့တရားရဲ့ဒီသုံးမျိုးပဲရှိတယ်အဲ့တော့လောကထဲမှာအနိတ္တာရအနေနဲ့ဟလာမြင်ရမယ့်အပိုင်းကကြည့်လိုက်တယ်ဆိုရင်ဟလာမမြဲတဲ့တရားရဲ့ရှင်ရဲ့တရားရဲ့ဟလာရှုံးမရတဲ့တရားရဲ့ဒီသုံးမျိုးပဲရှိတယ်အဲ့တော့ဒီသုံးမျိုးကတကယ်ကိုဉာ
ကြောင့်နိုင်မယ်အခုကြတော့အဲ့သုံးမျိုးကဟလာတရဝရီညံနေမှာနစ်ဝင်ပြီးတော့ဖုံးပြီးထားခံရတယ်အဝိဇ္ဇာကဖုံးထားလိုက်တယ်ဟလာတဏှာကချော့ထားလိုက်တယ်ဝိပန္နလာတာကလှည့်စားလိုက်တယ်လှည့်စားလိုက်တဲ့ခါကျတော့ရရှိထားတဲ့ခန္ဓာ၅ပါးယုံတဲ့တရားကြီးကိုငါမှငါကွာဆိုပြီးတော့ထင်းနေတယ်မြတ်စွာဘုရားကဒီခန္ဓာလောကကြီးဟာပျက်စီးတတ်တယ်ပျက်စီးတတ်လို့လောကလို့ခေါ်တာ ဘယ်လောကပဲကြည်ကြည်ပျက်စီးတတ်လို့လောကလို့ခေါ်တာအဲ့တော့လောကနဲ့ပတ်သက်ပြီးတော့မြတ်စွာဘုရားကထပ်ဖွင့်တယ်လောကဆိုတာနောက်တနည်းပြောမယ်ဆိုရင်တဲ့ကုသနာမှာရှိနေတဲ့ကုသိုလ်အကုသိုလ်တရားတွေကိုလည်းလောကလို့ခေါ်တယ်ကုသိုလ်အကုသိုလ်တရားတွေကိုလည်းလောကလို့ခေါ်ပါတယ်ဒါလည်းမှန်တာပဲဘာဖြစ်လို့ခန္ဓာလောကကြီးရှိနေရတာတော့စဉ်းစားကြည့် စဉ်းစားကြည့်လိုက်တဲ့ခါကျတော့အကုသိုလ်ရဲ့ကုသိုလ်တရားတွေရှိနေလို့ပါအကုသိုလ်တရားတွေရှိနေတဲ့အတွက်ကြောင့်မလို့ဟလာအဘယ်၄ပါးတည်းဟူသောလောကရှိနေရတယ်ကုသိုလ်တရားတွေရှိနေရတဲ့အတွက်ကြောင့်မလို့သူဂတိ၂၇ခုနှစ်ပုံတည်းဟူသောလောကရှိနေရတယ်ဝိပဿနာဉာဏ်ဆိုတာကုသိုလ်နဲ့အကုသိုလ်ကိုဖြတ်တောက်ပြစ်လိုက်တာပဲအဲ့တော့ကုသန္တမှာ၄မှတ်၄ဖို့ရလိုက်လို့ယန္တာပုဂ္ဂိုလ်ဖြစ်
อากุโดกูเลยเป็นส่วนเป็นไรบีถ้าตัวมุริยาเจ้าสาวกูล่ะป้าฮาเจ้าป้าเป็นส่วนปีดีเนี่ยล่ะเดียร์ยังเนี่ยเท่กูดูเลยมีชีรบุอากุดูเลยมีชีรบุชกตัวบีบีบันแล้วกูดูอากุดูไม่ชีรอดเลยยังฮันนะปกุมาโลกาสุราเลยมีชีรบุแล้วกูดูอากุดูเรื่องชีนี่ด่าพี่เด็กด้วยจังโลกาสุราชีนี่อะไร กูดูอากูดูไม่ชีรบุส่วนยิ่งโลกาสุราไม่ชีรบุแต่ที่โลกาดีเด็ดเต็งข่าราโลกาเวแต่เป็นดูดการมาเรียจับกูรักกันโลกาดีฮัลโหลเป็นเนื้อมิวชีโร่โตมิวอะไรโลกาโตมิวกับบาลเลสโลเชียนพงยิโร่ฮัลโหลตัดตาโลกากาเตมิวโอกาดาโลกากาเตมิวเต็งข่าราโลกากาเตมิวที่โลกาโตมาเนี่ยเป็นแต่วิโรมิชมาเป็นฮอร์ราโรเต็งมาดูยาบุ พงศ์ยิ่งรู้ไม่จริงเลยปัญญาชีพกูเรียกว่าโอกาสตาโลกาโรหลาตัดตาโลกาโรมีสภาพยาห้อยล่าสุดมาห้อบุตรีบีโร
ဒီစကားလုံးတွေကိုပါဠိမှာသိမတွေ့ရဘူးလောကဆိုတဲ့ဒီစကားလုံးကိုပဲတွေ့ရတယ်ဟလာအထကတာကပြန်ဖွင့်တာလောက၃ပါးဆိုတာဟလာအထကတာဆရာမြတ်ကြီးကနေမြတ်စွာဘုရားဟောတဲ့လောကကိုမြတ်စွာဘုရားအာဘောကြပြန်ပြီးတော့ဖွင့်လိုက်တဲ့အခါကျတော့တတလောကဩဃာတာလောကသင်္ခါရလောကဆိုပြီးလောက၃ပါးပြားသွားတယ်ဟလာဟလာတတလောကဆိုတာဘာကိုပြောတာတော့ဟလာတတဝါဒီကိုဘာလို့ခေါ်တော့ဟလာတတလောကလို့ခေါ်တယ်ဟလာတတဝါဒီနေထိုင်တဲ့ဘုံဌာနတွေမရှိဘူးလားအေးလူဘုံမှာဆိုရင်လူဘုံဌာနရှိတယ်နတ်ပြည်၆တဲ့ရှိတယ်စသည်အပြင်ပေါ့32ဘုံမှာရှိနေတဲ့ယုတ်တတ်ရှိနေတဲ့ဩဃာတလောကလို့ခေါ်တယ်ဟလာတတဝါဒီရဲ့နေထိုင်ရာလောကကြီးကိုတော့ဘာလို့ခေါ်တော့ဩဃာတလောကလို့ခေါ်တယ်ကိုယ်ခန္ဓာကိုယ်ထဲမှာရှိနေတဲ့သင်္ခါရတရားတွေရှိတယ်။ရုပ်တရားနဲ့အနန္တရား။ဒါတကယ်ရှိတာကဘုန်းကြီးတို့ဉာဏ်နဲ့စစ်စစ်ကြည့်လိုက်မယ်ဆိုရင်ရုပ်တရားနဲ့အနန္တရားပဲရှိတယ်။အဲ့ဒီရုပ်တရားအနန္တရားကိုမြတ်စွာဘုရားကသင်္ခါရလို့ခေါ်တယ်။သင်္ခါရဆိုတာဘာတော့တန်အကြောင်းတရားပေါင်းများစွာနဲ့ခါရပြုပြင်ထားတယ်။ဒါကြောင့်သင်္ခါရဆိုတာပြုပြင်တာကိုသင်္ခါရလို့ခေါ်တယ်။အဲ့တော့ဒုရဂဓမ္မတွေဟာသင်္ခါရနဲ့လွတ်တဲ့ခြင်းရလို့ရှိရလား။ဟလာအသင်္ခါရလို့ခေါ်တဲ့နိဗ္ဗာန်ကိုမရောက်မချင်းသင်္ခါရကလွတ်တဲ့တရားရဲ့လို့မရှိဘူး။ဒါကြောင့်ကုသိုလ်အကုသိုလ်တရားတွေကိုလောကဟာလို့မြတ်စွာဘုရားကဖွင့်တာ။အဲ့တော့ကိုယ့်ရဲ့တဏ္ဍာမှာအပုံညာပြီးသင်္ခါရနဲ့ပြုပြင်ရင်လည်းလောကရကြအောင်ပါပဲ။ပုံညာပြီးသင်္ခါရတွေနဲ့ပြုပြင်ရင်လည်းခန္ဓာလောကကြီးရကြအောင်ပါပဲ။အာနိစာပြီးသင်္ခါရတွေကြိုးစားနေပြန်ရင်လည်းခန္ဓာလောကကြီးရနေကြအောင်ပါပဲ။အကုသိုလ်ကဒုက္ခရခန္ဓာကိုဖြစ်စေပြီးတော့ကုသိုလ်သင်္ခါရကဒုက္ခရခန္ဓာကိုဖြစ်စေတယ်။ခန္ဓာယနေတာဖြစ်တဲ့အတွက်ကြောင့်မလို့ခန္ဓာမှန်သမျှဒီဒုက္ခသစ္စာဒုက္ခလွတ်တဲ့အချိန်ရဲ့လို့ရှိပါမလား။အေးဒါကြောင့်ကုသိုလ်အကုသိုလ်မချုပ်ဆုံးသမျှကာလပတ်လုံးလောကကြီးကမချုပ်ဆုံးဘူး။လောကရှိနေရင်ခန္ဓာရှိနေမယ်ခန္ဓာရှိနေရင်တဏ္ဍာရှိနေမယ်တဏ္ဍာရှိနေရင်အာယရဏဆနပါရှိနေမဲ့ဓာတ်တရားတွေရှိနေမဲ့ပရိစ္ဆေသမုပ္ပတ်အကြောင်းတရားအကျိုးတရားတွေရှိနေမဲ့တစ္ဆာလေးပါးတရားတွေရှိနေမဲ့ဒီတိုင်းလည်းပတ်နေတယ်။ဒါကြောင့်ဒုရဂရမတွေကခန္ဓာလို့ခေါ်တဲ့လောကကိုသိလိုက်ပြီဆိုလို့ရှိရင်သင်္ခါရတရားကိုလည်းနားလည်သွားမယ်။သင်္ခါရတရားကိုသိလိုက်ပြီဆိုရင်အော်ဒီသင်္ခါရတရားတွေဟာဟလာအနိစ္စတရားတွေပါလားဒုက္ခတရားတွေပါလားဟလာအနတ္တတရားတွေပါလားဒါကြောင့်တန်တရာရဲ့ခန္ဓာရဲ့ဟလာပဋိစ္စသမုပ္ပယေသင်္ခါရယေအနိစ္စယေဒုက္ခယေဟလာအနတ္တယေတူတူပဲတဲ့မြတ်စွာဘုရားကသူနေရာလေးနဲ့သူနာမည်လေးခွဲကြပြီးပြောချညာတော်လေဟလာတရားသဘောမှာဖြင့်အတူတူပါပဲတဲ့ဟလာပဋိစ္စသမုပ္ပယ်လို့ပြောလိုက်ပြီဆိုရင်တဏ္ဍာလည်းပါသွားတယ်ဒုက္ခလည်းပါသွားတယ်အနိစ္စလည်းပါသွားတယ်ခန္ဓာလည်းပါသွားတယ်အကုန်လုံးပါသွားတယ်အကြောင်းကျိုးလည်းပါသွားတယ်တစ္ဆာလည်းပါသွားတယ်အဲ့တော့သူနေရာနဲ့သူမို့လို့တာမြတ်စွာဘုရားကဝိနည်းရဇာတိကလိုက်ဟောတာလေတစ္ဆာလေးပါးကိုတိနိုင်တဲ့ဉာဏ်စွမ်းရှိတဲ့ပုဂ္ဂိုလ်ကြတော့မြတ်စွာဘုရားကတစ္ဆာလေးပါးနဲ့ဟောတယ်အကြောင်းကျိုးကိုဟောမှဉာဏ်စွမ်းရှိတဲ့ပုဂ္ဂိုလ်ကြတော့အကြောင်းကျိုးကိုဟောတယ်အာနိစ္စတရားကိုဟောမှအာနိစ္စတရားနဲ့ပေါက်နိုင်တဲ့ပုဂ္ဂိုလ်ကိုအနိစ္စတရားနဲ့ဟောတယ်ဒီလိုပဲပေါ့ဆိုင်ရာဆိုင်ရာတရားဓမ္မဒေသနာတော်တွေကိုစကားလုံးပြောင်းပြီးတော့မြတ်စွာဘုရားဟောသွားတာပဲရှိတယ်ဒါကြောင့်ခန္ဓာရဲ့တဏ္ဍာရဲ့ဟလာပဋိစ္စသမုပ္ပယ်ရဲ့အနိစ္စရဲ့ဒုက္ခရဲ့ဟလာအနတ္တရဲ့တူတူပဲလို့နားလည်ရမယ်ဒီလိုနားလည်ထားလိုက်ပြီဆိုရင်အော်လောကဆိုတာပျက်စီးတယ်လို့ဘာလို့ခေါ်တာလောကဒီနေရာမှာမြတ်စွာဘုရားကဟလာတတ္တလောကရဲ့ဩဃာတလောကရဲ့ကိုသိမပြောဘူးဘာဖြစ်လို့လဲဟလာတတ္တလောကနဲ့ဩဃာတလောကဆိုတာပြည့်ညက်ပဲမြတ်စွာဘုရားကပညာပေါ်အခြေခံထားတယ်။အဲ့တော့ပညာပေါ်အခြေခံထားတယ်ဆိုတာပညာဆိုတာဘယ်ကထွက်လာတာတော့ရုပ်တရားနဲ့နံတရားဟလာပရမတ္ထသဘောတရားပေါ်မှာအကြောင်းပြုပြီးတော့ပညာဆိုတဲ့ဝေါဟာရဒေသနာဖြစ်ရတာ။ကဲရင်ယုံနဲ့မရှိခဲ့ဘူးဆိုရင်ပညာဆိုတာလည်းမရှိတော့ဘူး။ယုံနဲ့ရှိနေသမျှကာလပတ်လို့ပညာဆိုတာရှိနေမယ်။ရှင်းသွားပြီနော်။ပညာဆိုတာကယုံနဲ့တည်ဟူသောလာပရမတ္ထတရားပေါ်မှာအခြေခံပြီးတော့ဆိုင်းပုတ်ဆွဲထားတာမရှိဘူးသူကဒီယုံနံကိုပဲပြောတဲ့အခါကျတော့ငါပဲသူပဲယောက်ျားပဲမိန်းမပဲပုဂ္ဂိုလ်တတ်တော်ပါပဲပြည့်ညက်လို့ပြောရတာလေ
ဒါမဲ့ကိုတိတဲ့ခါကျတော့ငါသူတပါးယောက်ျားမိန်းမကိုညာနဲ့ဖယ်ရှားပြီးတော့မှမရှိဘူးယုတ်တရားနဲ့နန်းတရားပါလားလာတမတိဋ္ဌိညာနဲ့တင်းတင်းကြာကြာသိရတယ်ပြောတဲ့ခါကျတော့ဟလာပြညာလူပြောရတယ်တိတဲ့ခါကျတော့ဟလာပရမတ်လူသိရတယ်ပြညာလူပြောပြီးတော့ပြညာလူသိနေမယ်ဆိုရင်တက္ကရာဒိဋ္ဌိထလာမှာဆိုကြပါစို့ဘုံမမြဲတဲ့တရားဟောရင်ဥပမာလေးပေးတယ်လေဖန်ကွယ်လေး ကလာတက်ခွက်လူတယောက်ကြောင့်ကြွယ်သွားတယ်ကြွယ်သွားပြီဆိုရင်ပိုင်ရှင်ဖြစ်တဲ့ပုဂ္ဂိုလ်ကဒီလူတော့ကွာနမောနမေနိုင်လိုက်တာငါဖန်ကိုလေးတော့ကွဲပါပြီဟောဒါသူပြင်းပြပေါ်တင်ပြီးစဉ်းစားတာเนาะအကယ်၍အကြောင်းကျိုးအနေနဲ့စဉ်းစားမယ်ဆိုရင်ဖန်ကွက်ဆိုတာလောကပဲဗါတယ်တော့ဖန်ကွက်ဆိုတာယုတ်တရားကြီးမလားအဲ့ဒီယုတ်တရားဟာလောကဖြစ်တဲ့အတွက်ကြောင့်မလို့လုံးစနာပါလုံးစနာထေနာလောကပ
ဘာလာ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 ဘာ
ပြမခြင်းတောသာရှိသေးလားရှိပါဘူးအေးဒါကြောင့်ဟလာတရားဓမ္မဆိုတာပြည့်ညက်ရဲ့ဟလာပရမတ်ရဲ့ဒီနှစ်ခုကိုဆက်ဆက်ပြီးတော့တွေးနေရမှာပဲပြည့်ညက်ကလည်းပယ်လို့ရရဲ့လားရပါဘူးပြည့်ညက်ဆိုတာပယ်လို့မရဘူးပြည့်ညက်ပယ်လိုက်ရင်ပြောစရာစကားမရှိတော့ဘူးလေမြတ်စွာဘုရားလည်းပြောတာပဲငါသိငန်းကြီးယူခဲ့ဟိညီတော်အနန္ဒာဒုက္ခသင်္ကန်းကြီးကိုလေးခေါက်ခင်းလိုက်ဟေပြောတာပဲ ဟလာငါတပည့်ယူခဲ့ဟေပြောတာပြောပါမယောစေနဲ့ဆရာတော်ကြီးကဒီလိုဆုံးပါတယ်နော်ပြောတာပြောပါမယောစေနဲ့အဲ့တော့မယောစေနဲ့ဆိုတော့တို့တရားဓမ္မတွေကလောကအကြောင်းကိုသိကိုသိထားရမယ်လောကအကြောင်းကိုမသိဘူးဆိုလို့ရှိရင်ရောမှာပဲလောကဆိုတာဘာတော့ပျက်စီးတတ်တယ်ပျက်စီးတတ်တယ်ဟလာတရားတွေဟာလောကပဲအဲ့တော့ကိုယ့်ရဲ့တဏ္ဍာန်ဖြစ်လာတဲ့ ဟလာအကုသိုလ်တရားတွေလည်းမျက်စိတတ်တာပဲကုသိုလ်တရားတွေလည်းမျက်စိတတ်တာပဲဒီခန္ဓာကိုယ်ထဲမှာပေါ်နေတဲ့ဘယ်တရားပဲပေါ်အကုသိုလ်တရားပဲပေါ်ကုသိုလ်တရားပဲပေါ်နေတဲ့တရားမှန်တယ်မြတ်ဒီဘာလို့တတ်တော့မျက်စိတတ်တယ်အဲ့တော့ဒီတလုံးကိုသိရှောက်လို့နော်ညီတော်အနန္ဒာကရှောက်လို့စัจ ဟလာတတ္တလောကရဲ့ဩကာသလောကရဲ့ကိုဘာကြောင့်မဟောတာတော့ဦးလဲဒါရီတိနေလို့လေတဲ့ဘုသူတ္တဖြစ်အောင်မရှိမဲ့နိဗ္ဗာန်မရောက်နိုင်ဘူးတဲ့အဲ့တော့နိဗ္ဗာန်ရောက်စေဖို့ဆိုရင်သင်္ခါရလောကကိုတည်အောင်လုပ်ရမယ်ဟလာပဋိစ္စသမုပ္ပါဒ်အကြောင်းကျိုးဆက်ဆက်နေတဲ့သင်္ခါရလောကကိုတည်မှသာလျှင်သင်္ခါရရဲ့အဆုံးဖြစ်တဲ့အသင်္ခါရနိဗ္ဗာန်ကိုရောက်မယ်ဟလာတတ္တလောကနဲ့ဩကာသလောကကိ
La tau dan de kuma, po na de yoga, yes, wabiago la made it. She ain't got a mad it. Nessuda, she la made it, no? I don't nessuda, she the lalo made a kajorum, yes, wabiaga, below pied at ten old it. Gashin it. Neshi de lu, tu mia pioda, majabu de. Genom, yes, wabiapida. Neshi de lu, tu mia pioda, majabu bade. Neshi de lu, mabiobum, yes, wabiaga. Babilule, Tuga, Neshi the Lalu made a bonaga bago gaimenidalo. Pinyako gaimenida. Latata loga go gaimido menida. Pinyako gaimido, mela vitro, yeswa viado, midima. La viagata, megon shagune, a do to be piotos and mishibu. Piotos and mishu di megon yugo. Eri bonaga made it, shimbia, she ain't got a maneshila. Neshi de lu, tu mia piora, ngapia jabu de. Elu mira, bonaga, six hoodie, miasavia chilado. She ain't got a mare, malay ne. Savio de lugu, piora, no bonaga. Lingma bione, she and she de your machine, machine will be on it. Gaji, do a loda, no bonaga, hold the eddy doda, my elugu bada. She and she de your bada, machine and machine will be over, Wamachane bolly. Yes, I've got a ballo de loop, she dado.
तू म्या प्यो दा ना जाबू बारे ठगे रहन जारो खला तट्टो वालो काई मेला भी शो ये ने शेरिया में शिवू खला दरो वां सोड़ा शिमा में शिरा ले खला दरो वां सोड़ा ए डामे में पुरु से ने ये दाने माजा रो खला बोगो दरो वां जी का स्वयं ने रा खला बोगो दरो वां स्वयं ने रो ने शिला लो काई मेला ऐगे भी ऐनी मेगों को शिरे लो प्यो जी ला शिरे लो प्यो ला बी सोई नाउ से पे मेगों ने डला रो मानो हो भी ने शिरे सोई ऐनी ने हा तेवी जा में नहीं पिये दे ला हो लावी शो लावी तेवी जा में नहीं ला में पिये डो बुला में पिये दी हो पिये दी आऊँ ला लोमा गुबे में शिरो रा ला हो लावी ऐनी मेगों ने मेला में सोई पिये लो मिया रो बु पिये लाई डे बो गो गो गा डेटी पिये डो आवी ने अम्मे में सें जे रो बु ताजा में स्वा बिया को डेटी डे मेले मेगों ने में स्वा बिया का में पिये बु ล่ะตัตตวะเตยินผิดดีดล่ะงาดียูไม่อยู่บ่เด้ล่ะตัตตวะเตยินล่ะไม่ผิดตั่วบ่ล่ะงาดียูไม่อยู่บ่เด้อะเพิโลโหล่ะตัตตวะมาไม่ရှိดาโกล่ะตัตตวะไม่ရှိดาผิดตั่วจองบ่รู้ผิโลไม่หาบ่ล่ะตัตตวะสู่ดาไม่ရှိบ่เนาะปัญญะอณีเนี่ยดาสกาอณีเนี่ยดาเปาะนี่ดาอะรากูดูติกะธรรมดิกะผิจี้ไล่เมย์สู้ยินปยัตนาแดบดิ ဖြည့်ကြည့်လိုက်ရင်ဘလို့ဟလာပြဿနာတက်တော့ကိုယ်ဉာဏ်ကိုကယုံနဲ့နံပေါ်မှာမရှိတော့ဘူးယုံနဲ့နံပေါ်မှာမရှိတော့ဘူးဆိုတော့လောကဆိုတာပျက်စီးတတ်တဲ့တရားကိုလောကလို့ခေါ်တယ်အဲ့ဒီလောကဟာအဲ့ဒီ၄ပါးကဖြစ်စေတဲ့ယုတ်မဟာဗုဒ္ဓ၄ပါးကြီးအဲ့ဒီမဟာဗုဒ္ဓ၄ပါးကြီးဒီအနိစ္စကကျေစုပြုတာဖြစ်တဲ့အတွက်ကြောင့်သူဒီလည်းအနိစ္စတရားဖြစ်သွားပြီ အကြောင်းတရားမမြဲတဲ့အတွက်ကြောင့်မလို့အကျိုးတရားမမြဲဘူးဒီအယူအဆကိုတည်တည်ချာချာကားကနနတိထားဖို့လိုတယ်ဟုတ်လားတတ္တဝါဆိုတာမရှိဘူးကွာလေမြတ်စွာဘုရားကဘာပဲရှိတော့အကြောင်းနဲ့အကျိုးပဲအဲ့ဒီအကြောင်းတရားဒီလည်းမမြဲဘူးဟုတ်လားမမြဲတဲ့အာနိစ္စအကြောင်းတရားကိုအစွဲပြုပြီးတော့အာနိစ္စအကျိုးတရားပေါ်တာဒါကိုပဲအကြောင်းအကျိုးလဲပတ်နေတာ ဟလာပရိစ္ဆေသမုပ္ပတ်တရားတွေလဲပတ်နေတာအဝိဇ္ဇာရှိလို့သင်္ခါရရှိရသည်သင်္ခါရရှိလို့ဝိညာဉ်ရှိရသည်ဝိညာဉ်ရှိလို့နာယုတ်ရှိရသည်ဒီလိုသွားနေတာနော်အချင်းချင်းအပြန်အလှန်အဝိဇ္ဇာကနေသင်္ခါရကိုကျေစုပြုလိုက်တယ်သင်္ခါရကလည်းအလိုလိုဖြစ်လာသလားဆိုရင်မဟုတ်ဘူးအဝိဇ္ဇာကကျေစုပြုလိုက်တာဒီလိုနားလဲရမှာနော်ဟလာပရိစ္ဆေသမုပ္ပတ်အကြောင်းအကျိုးကိုနားလဲလိုက်ပြီးဆိုရင်လောကအက
loka ye, di te de lan so ni roma. Yes, I'll be a point on Bobo Lajim, Mashiba, Busolu, Shay, Akong Long, and Pinya de Metal de Nidali. Ave dube, Yaljave, Bema, Bogo, Dadova, so be on Machida, Diabo, Matua, Suede, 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 Rabebo, Masuedado, Machida, Diago, Sueda, Shida, Suede, Ago, Mashibu, Yonan Luti, like my solution, Yodian, Nandiadi, Paubian Bido, Jesse, that day, Bingo, the boss, some manibula. Oh, Boyo, Yelin, Gilet, Yonan, think how that they are Mandamiadi, Paubian la like, Jesse, do I like, Paubian la like, Jesse, do I like. เป็นเช่นจีไรจีไรดีตัวบ่เป็นตัวยาราเบแต่จงตั้งแต่เรื่องเลเรสุดาชีเรตียังกูน้ำเลลูเลียราชีเรตียังกูน้ำเลดาพี่เด็ดตัวเจ้าไม่ชีเรตียังบ่มาตัวตัวบีสวยละงาสุดาไม่ชีบูดาเบเบงาลูสวยเดงาเยาจ้าสุดาไม่ชีบูดาเบเบงาเยาจ้าลูสวยเดงาไม่มาสุดาไม่ชีบูงาไม่มาลูตัวสวยละงาบีสีสุดาไม่ชีบูงาดาสุดาไม่ชีบูแต่ยังตัวบ่เนี่ยจีไรไม่สูรุษี ละปรมาจารย์นี่เนี่ยจีไรไม่สูญยงเนี่ยแน่ไม่ชีดาเบเนาะติงคาดาโลกาโกเจเจน่าหน้าตีบุลูเร่แต่เจ้าเมียสวามีอะไรก็ละแต่ตาโลกาเนี่ยโอกาดาโลกาโกสักการะกูเทมาเบียวละละแต่ระหว่างเดียนพี่เดียดละลูไม่ลาบีสูญยังมาพี่รับบุละยังมาการตัวเดิมมาจียังหน้าเดียนพี่เดียดละดียูมียูบุกว่าเลยเมียสวามีอะไรก็ยังหน้าเดียลูเชียง ลำพี่ตัวบูลาดียูมียูบูยันน่าเลมชีบูเขาเดินมาละเอรี่ยกนี่นันนี่กูเป็นงาเวตูเป็นยาวจ้าเวไม่มาเวปกุตัดว่าเวยันน่าเวสวีไซบุสวยดาระถ้ากูติดชาติยามเอโนตีนั่งลงตีไลบีสโลชียังติงคาราโลกากูตีดอบีติงคาราโลกากูตีเลปกุมาในเพียงยาวมา
Then Kara Logango, Mati Busolution, you know, Navan go, my own name, Dago Nale Yame. La Data Loga Sudaga, Bogu, La Dadawari go, Yinio Nida. Oganda Loga Sudaga, Yimmy Dodownigo, Yinio Nida. Ero Yimmy Dodownigo, Sisi, like the Kajar, Yodi Ibe Maduya Ula. Eh, Yodi Ibe Bonito, Duni Yadabe. Ero Loga Mashida, the Tashi Loga, ne, Tame Loga. ดาเวชีเดฮล่ะบาเนบาเนชีโดตัชชีโลกะเนตัมเมโลกะยีมีต้อตองลุปิญญะซ้วยทาเดยุทธยาจีกาตัมเมโลกะติงคาราโลกะอ๋อบ่งอีนุตรีโดตะกาธรรมะรีจารอยุคก้อนหนังก็ไม่ศีบูล่ะเออยุคหนังศีดาจารอตัชชีโลกะเวดินลิสราศีบามะล่ะเอ้สร้างนี่เลยสร้าไม่ศีบูหนอดีบัวกะสุติสัจจายหุบ้านบัวมาษาดีฮล่ะอนันตระตัตตินะเจซูปิゅเด ละตัมมันตระละตัตตินะก้องซวนละเจซูปิゅเดฉาไม่ศีมูยวยเจซูปิゅเดสักกั่นเลีดองไม่ฉาบูบวนเลีดองไม่ฉาบูเดอุทิดองไม่ฉาบูเดเมสวาพะยากะไดงะเนเจซูปิゅเดส่องนี่เสียกูไม่รู้บูเอดาเป็นแม่พุทธบาตาฤาจารอไม่รู้เปียวดอเตบี้ติเยนอกไหนไอ้มาคนเนี่ยเล่านี้นี่ตะเดลาบีหุเตมาละลูเตียงเตลูเตียงไญตั้วบีเตียงไญตั้วบีรอเมียนมิ้วแค่ดาเป้เป้มีชูแค่ดาเป้เพ็ดๆเล เป็นอาการนี่เบี้ยคะแนนสุบิตึกอยู่เลยตะเบี้ยคู่ลาบายอเอตึกอยู่เลยตะเบี้ยคู่ลาတော့พ่อนี่หลูน้องก็เมียนบู้เด้พ่อนี่เนี่ยล่ะเมคชัวร์สู้จ้าบาซูตู้อภิเตยได้คาจ้าတော့คู่ลาราตูก็เฮ้นี่บ่าลงด่าတော့ဆိုတော့ชู่ตุ๊ดๆเด้ดีปอมมาปาลาเด้ตูอ่ะเดี๋ยวรู้ပြောသေးတာเนาะพ่อๆกูดีปอมมาปาลาเด้สุบิတော့ไอ้ตึกอยู่กะเลโกเล็กไก่มัวเลเนี่ยทุบพี่တော့อยู่ลาเด้ เองเลยยောက်เลยยောက်ก็ตีตูเยตับปုံไปหน้ามาฉะทาไล่เด้บดุมาไอ้เนี่ยมาตั้วเหยบุญาจ้ะรอคันเนี่ยมาจองลิเป้พี่รอล่ะตะกาลิเป้พี่รอท้าดาเออตีตูเยชิมาแล้วซ้าเสียดิท้าไม่ท้าบุล่ะลาซ้าไหนบ่มล่ะเอล่ะจั่วก็รอซ้าจินซ้ามาเป้เนาะตูก็รอลาซ้าไหนมามล่ะดาใบแม้ตะชู่เปล่าจ้ะเลยเมียฮะเด้ล่ะงุ๊ดตุจี้ไทนี่ดาฮะดุ ၆ခန်းနဲ့၆ခန်းနဲ့လောက်တာဟာတို့အဲ့ဒါကဘာဖြစ်သွားတယ်လဲဆိုရင်အစွဲရှိတို့ဟလာအဲ့ဒီအိမ်မှာဘာသွားဖြစ်တာလဲဟလာပိတ်တာလေးသွားဖြစ်နေတာပြောင်းသွားပြီဟလာဘဝကူးသွားပြီအဲ့ဒါကိုပြောတာနားလည်ပြီနော်ဒါတော့မှသူအကြာကြီးနေခွင့်မရဘူးဟလာခက်တက်ကနအစွဲလေးရှိတော့မလို့အိမ်ဆောင်နဲ့ကမျက်စိလဲသွားတာအိမ်ဆောင်နဲ့ကမျက်စိလဲပြီသူ့ကိုခွင့်ပေးလိုက်တာအဲ့ဒီမှာအကြာကြီးသူနေခွင
ลาไปดาบงยောက်ตามีဆိုရင်သူနေရမှာလဲကွင်းတို့တစ်ပင်တို့လမ်းမာတို့တော်တောင်တို့ချောက်ချားတို့အဲသူနေရာသူအိမ်ဆောင်တဲ့ကသွားတော့မင်းဒီနေရာနေတဲ့နေဆိုပြီးတော့ပို့တော့မှာအကြာကြီးနေလို့မရဘူးအဲ့တော့ဒီအစွဲတွေကဘုံဘုံတို့ဗုဒ္ဓဘာသာမှာလူသေးတာနဲ့ပတ်သက်ရင်တော်တော်ဆွဲတာဟုတ်တယ်မလားလူသေးပြီဆိုလို့ရှိရင်ဟလာတတရဒိဋ္ဌိကအာကြီးလာတာပဲလေ อ๋อเตวีเนี่ยชาแม่ไหนเยอะมาแล้วไม่เชิงโกไอ้มานี่นี่เด้อุ้งยีโดติเป็ดพุงยีดิติเป็ดหลูမျိုးတွေရဲ့အယူအဆကြတော့60ကိုရက်တောင်ရှိတယ်ဘုံဘုံအဲ့ဒါဗီဒီယိုဖိုင်လေးကြည့်ဘူးတယ်သူတို့ကမလို့လေးလောက်ပြထားတယ်လဲဆိုရင်ဝင်းညင်းပုံစံလေးပေါ့လေရောင်စင်လေးနဲ့လေသူသွားရမယ့်နေရာကိုလိုက်ရှာတဲ့တဲ့60ကိုရက်စိတ်ကူးတက်တက်ပါပဲဟုတ်တယ်မလားယုံကြည်ချက်လေယုံကြည်ချက်ဒီမှန်တယ်လို
Yamshire Boguga, Loka ye pishin. La Badita Nine, Sudi ye pishin, Sura, Imida Lina de Oido, Shima, La Boda Goda, Puinet, Wido di Mama, Kalika Suda body. Eddie Kalika de Mare, Yon and Dama, Tinkara diari, Sudi se ya, Viroma, Hubama Zadi, La Badita de Pian Pieda, Imida, Nale Boya, Kakere, Kakere, no? Madina, I move, Kanjong diari go. Tapi nyuda miaswa biya shimya mati naida. Jajang kan jauh ni hari mati naimu. Mati naine adua jauh mulu. Soe ni dah kalle. Pinya boma tua soe ni dah. Loga masih de ludari ya bema soe ni dah. Pinya boma soe ni dah. Adi pinya kalle yudia nanti aku jauh biuda. Yau nangu yau nama mati bu. Tama mati bu tu tuh tu mati bu. Loga suraga biasi de de yau nang surale biasi de de. Yes, Mabiaga, Loka Ludone, no?
อ๋อเว็บจะเป็นโลกาลุมีสวาบิยาการต้นหน้าเว้ยโอ้ทุกๆต้นหน้านี่มาส่วนใหญ่สักคู่โลกาต่อหน้าโลกาการหน้าโลกาสิงห์หัวโลกาฮัลโหลกายาโลกาฮัลโหลมโนโลกาโอ้พวกนี้รู้แต่เนี่ยมาชี้นี่เลยตั้งหลายยันหน้าลูกคอเร่ดวาระชาวบ้านกูมีสวาบิยาการโลกาลุฮอบยันหน้าเว้ยหน้าเลยพี่เนาะแล้วโลกาลุฮอเนี่ยสุดามีเสียงนะสักคู่ดีโลกาสักคู่ลูกคอเร่ยูดียาจีดีโลกามันมีเอฟบุเฮียเบียสีเด็ดเด็ด ตัวดาลูกคนนั้นดีเนี่ยโลกาเบียสีเด็ดเด็ดชมีรอบย้อนไหลดอกกุ้งนั่นเนี่ยชี้นี่เด็ดดวาระชาวบ้านดีโลกาไอ้ดวาระชาวบ้านยูดียาพี่เด็ดนันดียาพี่เด็ดดวาระชาวบ้านดีโลกาพี่เด็ดด้วยจังมลุมันมีเหตุบุพเพสีเด็ดเด้อไอ้รอนี่เนี่ยจีเล่เมื่อส่วนปกติเราว่างาดูว่ายาวจะไม่มาชี้เหรอปฏิเสธต้องมองเป็นเนี่ยเนี่ยเส้นสาวีรอน่าเลยยามเอโน่เป็นเนี่ยสุดาไปยามเอเดียร์เราเฮียละ มูดามันพี่เอาโน้บโยสุยามเอถ้าเว้ยแม่ก็ตีเนี่ยก็ตีเลยตีเลยตีโลกาเรามาติงคาราโลกากูกังกงจีน่าเลยท่าติงคาราโลกากูน่าเลยท่าพี่ตัวเองนิดแต่ด่าปกติเราสุดาไม่ใช่บุเฮ่เลยในสีว่าหลังเดือดดูเลี้ยบยาดูเวียนกังลูสุดาไม่ใช่บุหลังเดบ่าว่าหลังเดบ่ดีอะไรสุดท้ายกูขันาลูกขอบาดียูสุดาก็ พอเปลี่ยนเด็ดเด็ดเด็ดบ่วิ่งเงาคันซาเด็ดเด็ดเด็ดบ่เต็งยาก็มาด่าเด็ดเด็ดบ่เต็งคาร่าก็เสียสวบอยู่เปลี่ยนเด็ดเด็ดบ่วิ่งเงาตีเด็ดบ่เด็งงาคู่ป้องสุดท้ายกูยูนั่นลูกคอเลยตู้เด็ดบ่ว่าเดียร์ดีตู้ชินีด่าเวอะไรกูมีสวบอยากจะรู้เบียวไรด่าแต่สุดท้ายกูตู้เด็ดบ่ตู้สาวเด็ดลูกเด็ดลูกคอเลยแล้วตู้เด็ดบ่ตู้สาวนี่เด็ดดีเด็ดเดียร์เลยมาเด็ดพงยิ่งดูมีนี่เด็ดเดียร์เลยไม่ชิบู เปียดอะไรเดียร์เลยไม่ชิบูแต่จะบูดาบาดาเย่อายุสามดีเด็กขณะมาชินีเด็กพี่เช่นเปียเช่นกูเลยโลกาลูกขอบาร์เลยนอกจากนี้มีสัญญาการโลกาลูกพูดเนี่ยโลกาฮาบาลเลสโลชินีเนี่ยก็ยังแต่เนี่ยมาชินีเด็กพี่ลาเร่สาดีดูกาสาดีดูกาชีวิตส่วนยิ่งโอเมโอปีเย่นามเอนาบีเย่เตเมอะไรสาดีสระพี่ดีมาเรานั่งลูกขอเลยอะไรเลี้ยงกูเลยโลกาลูกขอเลย ถ้าจะรอดูข้าตัวเนี่ยเบียวบีเนาะกูข้านามาชินีเด็กติงคาราเดียรีฮะพี่ลาดาเวมล่ะติงคาราสุราพี่ลาดาพี่บีเย่เบียสีตัวเนี่ยล่ะอันนี้สามมันมีเอวเบียสีตัวเนี่ยสุราตัวมาตัวเบียดาเขาเย่ละสระมารณะลูกคอเนี่ยเบียดีเนี่ยล่ะสระเนี่ยก็ป้องมีรอดในเสชาเลยเด็กข้าจะรอพี่บีเย่เบียสีตัวยาเร่รอพี่บีเย่เบียสีตัวน่ะพี่เด็กตัวเจ้ามือลูเด็กโลกาลูกขอบาร์เร่ เออดูดการมาดีก็กังวลเนี่ยวิปัสสนาเนี่ยพี่พูดส่วนเนี่ยโลกาลูกขอบาร์เร่เออดูดการมาดีก็กังวลเนี่ยวิปัสสนาเนี่ยพี่พูดส่วนเนี่ยโลกาอันนี้กูน่าเลยบีรอมาพี่เชิงกูเลยน่าเลยยามเอพี่เชิงกูเลยน่าเลยยามเอพี่เชิงเปียเชิงโลกาอันนั้นคู่จะลงกูน่าเลยมาดาเลยเนี่ยวิปัสสนาเนี่ยพี่วิล่ะแต่มาดีที่เนี่ยพี่วิโลกาเย่สูงในบางกูมีมาพิวในเม่พี่เชิงเปียเชิงกูน่ามาเลยบูสุลุยเชิงเนี่ยที่อายุห้าพิวเชิงเอามาพอบูเลย ไอ้ที่พี่เจ้าเจ้าหน้าเลยบุษราเลยติงคาราโลกาคุติยองจูซามาเนาะยูเดียนเนี่ยเดียดีติงคาราโลกาติงคาราโลกาพี่เด็ดด้วยจังมลุพี่สีนี่เด้กูดูอากูดูเรนเนี่ยพิวพี่นี่เด้กูดูอากูดูเรนเนี่ยพิวพี่นี่ด่าพี่เด็ดด้วยจังยูนันเดมาติงคาราล่ะแต่มาได้ที่มาดูอเมียนลุสุนัยมาเดเลยเปิดบ้านไปพี่พี่พิวจ่าเรมาละ งารู้มีงานแม่เนี่ยงารู้มีงานแม่เนี่ยมันกันเนี่ยล่ะมีเนี่ยมีเนี่ยสุดยอดนี่จ้าราเบ่ล่ะแต่มาได้ที่ล่ะแต่มาได้ที่เนี่ยยอดนี่จ้าราเบ่เนี่ยมีสวาบิยาเนี่ยเป็นลูกอดายดามอยู่เนี่ยมีมาล่ะแต่มาได้ที่มันกันเนี่ยล่ะมีพี่มาเลยพี่อาเนี่ยแล้วมีสวาบิยาก็ชมีรอบพี่เลยแล้วมีสวาบิยาก็เป็นลูกชมีรอบพี่เลยเด็กข้าจ้ารอเอริมามีสวาบิยาก็เนตที่ได้เลยล่ะเอตที่ได้พี่เลย ชิดาเลยชุดอลูรีฮาเลยที่โลกาอีกูเลยทาวระมีเรลูยูซาเลยเนาะชุดอลูรีก็จะรอเลยที่โลกาอีกูทาวระไม่ใช่บุลูยูซาเลยพงยิ่งรู้เนตที่ด่าสุดาก็ทาวระไม่ใช่ทากูเบียดาแล้วเอตที่ด่าสุดาก็ทาวระใช่เลยกูเบียดเลย เราดูดการมาดีกันเนตที่สุดเลยทาวระไม่ใช่บุลูยูซาเลยเปลี่ยนเลยโอเซดาได้ที่แล้วเอตที่ด่าลูกคนเลยโลกาอีกาทาวระใช่เนี่ยเลยลูยูซาเลยเปลี่ยนเลย
tadara deiti. Nalere no. E longa, you sani ne, daveshi ne. Ero yeneke, you sani male di lovelli, tawara ngayene, tawara gangebo, tabu yoda. No, la bawana, but the video TV, mapshetobu, dilo you satare, bogule, shide. La bawansura, amyene, la etta luke, hore, ngaligaro, mapjebu, shine de. La tawara, shine de, dilo you satara le shide. Ero miaswa biaga, neti dare. Diloga ego tawara shide tawara la meshibulo yusata meso in pietra dwarelo you lighter. La atida, diloga ego tawara shide lu yusata meso lucien, miere lu yusata lighter. Oh, Bomono Boda Bazaga Jaro, tawara shida lem hobu, tawara mashida lem hobu, and yes of Yaga. E loga zura baro, ne, sedado, yodian nadiari, the ajoundaku, shrub you be Roma. A Judian in a pibolare. Eddie, a jongia chok song doi, a Judiaha. Dave Boda Bada. A jong jong, a jupe de, a jong cho yin, a jo cho de. The Eusadi, la dama deity, mangando, yube. A jongia she get me so yin, a Judia she me. So Java do place at Mobana said ye like. Away the Hashilu by Shiara. Dajan Pomonga, Biogere, always have busy and think hara. Dina lonely go, Nan and Lady, so you make her lady, a human, a gong long baby than Piedavi. Dina long go, Namale, a gong long tatara dating, a Oseda dating, a Daka lady, Lamave. Dita Swedomi, so you near that makes her dating in the Lamave. And always have busy and think hara, busy, and when you look for it. ဒီပရိသတ်သမုပ္ပတ်တိကွန်နဲ့နှစ်ကွန်နဲ့ဆက်ဆက်နေတဲ့ဒီသဘောတရားကိုနားလည်လိုက်ပြီဆိုရင်အကုန်လုံးဒိဋ္ဌိပြုတ်တယ်။နည်းနည်းလေးဖုံဖုံရှင်းပြမယ်။ဒီမှာပါရှိတော့အဝိဇ္ဇာ။အဲ့ဒီအဝိဇ္ဇာထဲမှာပုဂ္ဂိုလ်တရားကငါသူတွေပါယောက်ျားမိတ်မပါရဲ့လား။ပါပါဘုရား။အဝိဇ္ဇာကဘာတရား။ဘာတရား။လောကလူပြောမယ်ဆိုရင်ဘာလောကသင်္ခါရလောက။ ตุติณเมมะล่ะโมหะเตยะลิล่ะตะเยโกก้องไล่ตัวโมหะยะเดล่ะอวิสสาติโมหะโมหะโซดะนันเตยะนันเตยะโซดะแลนันติอะจ้องเตยะปิ่บิมาปอลาเดอโจเตยะเวมะล่ะนันเตยะติอายุติมาอายุดวาราติหุโตยงนะบะอะจ้องไต่สั่นลุบังยิโรติมานันเตยะปอวาดาหุเตมะล่ะ อายุดวาราติหุโตยงตะบาจ้องตั่นซะลุนันเตยะปอวาเดโซดอะไรนันเตยะดีแหละอจ้องเตยะจ้องผิดลาเดอโจเตยะอจ้องเตยะจ้องผิดลาเดอโจเตยะนันเตยะอวิสสาติติงคาราเตยะเวเออติงคาราลุตีไล่มาตักคาเตยะที่ปยุตตาเนาะติงคาราลุไม่ตีปูโซยินเนาะงาเวตูเวยောက်จาเวไม่มาเวโมหะโกงาลุเปียวมาเวงาไม่ไล่ตาหละไม่เปียวจาปูล่ะไม่ดากะบะดูไม่ดาอวิสสาโมหะ ဒါပေမဲ့ကိုယ်စိတ်ကမလို့ထင်နေတော့ငါမေးတာမေးတဲ့ငါမရှိဘူးเนาะမေးတဲ့ရောက်ကြမိမှလည်းမရှိဘူးပုဂ္ဂိုလ်တတ္တဝါလည်းမရှိဘူးဒါကြောင့်နေတတ္တနေစီဝါကတဘာဝဒါကိုဆွတ်ဆွမြင်းမြင်းခြင်တာနေတတ္တပုဂ္ဂိုလ်တတ္တဝါမရှိဘူးနေစီဝါလည်းမရှိဘူးဒါတဘာဝအကြောင်းနဲ့အကျိုးဆက်ဆက်ပြီးတော့ဖြစ်နေတာဒါကြောင့်ဘုန်းကြီးတို့ကမေးတဲ့ဟလာအဝိဇ္ဇာကိုသင်္ခါရလို့သိရမယ် ဟောသင်္ခါရလို့သိလိုက်မယ်ဆိုရင်ပုဂ္ဂိုလ်တတ္တဝါလို့ယူဆထားတဲ့အယူဆမပြုတ်ဘူးလားပြုပါဗျာအဲ့ဒီသင်္ခါရတရားဒီမြဲရဲ့လားမမြဲပါဘူးဗျာမမြဲဘူးဆိုတော့ချုပ်ပြတ်သွားပြီဟောချုပ်ပြတ်သွားပြီဆိုတဲ့ခါကျတော့ရှိလို့လားမရှိလို့လားမရှိပါဘူးဟောမရှိတာကိုဘုံဘုံတို့မြင်သွားပြီမမြဲတာကိုမြင်သွားတဲ့အတွက်ကြောင့်မလို့တတ္တရဒိဋ္ဌိပြုတ်ပြီ အဲ့တော့ဒီအဝိဇ္ဇာလေးချုပ်ပြီးတော့မှအဝိဇ္ဇာကပြည့်စရာဆိုပြီးသင်္ခါရကိုကျေစုပြုတ်လိုက်တယ်။ဟုတ်ပြီနော်။ဒီကအဝိဇ္ဇာဒီချုပ်ပြီးချုပ်냐တော့လဲပြတ်ထွက်သွားတာဟုတ်ရဲ့လား။ဟုတ်ပါဘူးဗျာ။ဟောပြည့်စရာဆိုတာကဘာတော့အကြောင်းအနေနဲ့ကျေစုပြုတ်လိုက်တယ်။အဝိဇ္ဇာလို့ဆိုညာတော့လဲသူဒီအကုန်လုံးပဲသင်္ခါရလောကအကုန်လုံးရတယ်။ခေါင်းဆောင်အနေနဲ့ပြောလိုက်တော့ဗာပြောတ
ဝေဒနာခန္ဓာဘဏ္ဍပါပါပြီးသားတို့အဲ့ဒီခန္ဓာ၅ပါးကိုခေါင်းဆောင်နေတာကအဝိဇ္ဇာခေါင်းဆောင်ပြောလိုက်တာနားလည်ပြီနော်လောကလူပြောမယ်ဆိုရင်သင်္ခါရလောကသင်္ခါရလောကဆိုတော့ဘာဖြစ်သွားတာပျက်စီးသွားတာမြဲလို့လားမမြဲလို့လား
โอ้ดีที่เนี่ยลียาไหลดอเต็งคาระลงกาลุตีไหลดอบาเดทีเบียวตะกายาเดทีเบียวเยสีตัวราเวลุพลัดตีไหลดอบาเดทีเบียวตะตระเดทีเบียวโอเสดามโหภูเปียตัวลุเชียนตะตระเดทีน่าเลยบีเนาะแล้วอเวซาลุตีไหลยินเลยพงยิโรพลัดตะกายาเดทีเบียวเดมันเย็บบุลุตีไหลเดด้วยจังมลุพลัดตะตระเดทีเบียวเดตุงาชอบเป็นชาวญาติโดนเลยพิจารณาเราเหรอเย่ล่ะโอ้วิจารพิเศษยาพิเศษยาสุราบารุเจ้าเจ้าเอรีล่ะเจ้าลีกูน่าเลยไล่บีสุโรโอ้วิจารดีหูโดชอบตัวเนี่ยเจ้าลีเจ้ามุลุเต็งคาราดีหูโดจูดียาบัวราบาเต็งคาราลาพิจาโอ้เต็งคาราลาพิบีสุเต็งคาราดีเลยเต็งคาราลอกะเต็งคาราลอกะลูกเปล่าเลยวิญญาณนันยูตาลายเรนาพัตตาเวเรนาเนี่ยกว่าเบ้เข้าใจไหมล่ะเนี่ยกว่ากูเต็งคาราเดียไอ้ที่เต็งคารากูเต็งคาราลอกะลูกขอเลยที่เต็งคาราลอกะจีก็แล้วท้าวราพิยากันนี่เพื่อนเส้นอะไรด่าเขาเยล่ะเต็งคาราเดียดีท้าวราพิยากันเพื่อนเส้นน่าเขาเยล่ะแต่จะเบียมารีก็เพื่อนเส้นอะไรด่าเขาเยล่ะมีจีเรก็บอลาราเขาเยล่ะโอ้บดูกาเจสุบิวไลด่าเราอวิชากาบลูเจสุบิวไลด่าเราชอบเบียบิโรมาจังอาลิโอสว่าเจสุบิวไลด่าเนี่ยสิมาเลเน่เนาะอวิชาชอบลูติงคาราปอร่าหลานนั่งใส่เปียบิโรมาโบกามูลีหลานนักฮานาเปียบิโรมาโบกามูอวิชาชินียินติงคาราเมชิบูอวิชาชอบตัวมาติงคาราปอยาดาเข้าใจมั้ยล่ะเอรอมาล่ะอวิชาชกตัวรากูนัตถิปิเสยติงคาระปอลารากูอัตถิปิเสยโลกายีมานัตถิเนอัตถิดีนักคู่ชีราเวนัตถิปิเสยเนอัตถิปิเสยล่ะล่ะประธานลูกพี่อย่างด่าเวชีราเวเอร่าชกตัวเนเดมาเลนัตถิปิเสยเรมาเลงาดูรบะยาวจังไม่มาบายล่ะล่ะอัตถิปิเสยเรมาเลงาดูรบะยาวจังไม่มาชีเยล่ะเอร่าอวิชาปิเสยติงคาระยัดแตมบูโอ้เต็งคาราเดียบอลามีสุโรจังจูบาพี่ตัวรู้สั่นนี่เลยเบียดทัวร์ตัวเราเหรอล่ะเออเบียดทัวร์ตัวเราไม่หอบผู้สุโรท้าวระไม่ชีระไม่หอบผู้เข้าใจไหมล่ะแล้วใครมาบ้านเราท้าวระไม่ชีระไม่หอบผู้ท้าวระไม่ชีระผู้สุโรดีมาเรียนบาพี่ตัวไปรู้เบียดตัวไปเลยเอาไว้สั่งชอบพี่เต็งคาราปอลาเสียจังไม่ชีระผู้น่าเลยเนาะท้าวระไม่ชีบุลูยูซายเองเอาเสียได้ทีทาวระชินีเดลูยูซาลูเชียนตัตตระไดทีเอรีนักคู่กันนี่รวยหามาชาวมาเราบูดาบาลากาเบลูยูซาโรอวิชาสุเรจังเดียจังติงคาราสุเรจูเดียพิบาร์เอเอรีอวิชาติงคาราเดมาปกุตัตวะงาดูรวะยาวจามีมาเมชีบาบุอวิชาติงคาราเดียดีเบลินอเนสาเดียเวทุกขาเดียเวอเนตตาเดียเวดิโลน่าเลยามาดังสโลชินอวิชชาปิเสยติงคาระเนปัตตะปิโรมาเตริอาลุบาผิดตวบิโรปยုတ်ตวบิเอลุน้าเลยามาหละปริเสตตมุปะโกยุบปิโซยินดีโลญัญแท้ยุบอามาอ๋อดีโลญัญแท้ปิโรยุบเมโซยินยุบเนยินเนตอดาบันตีไนเนเนาะหละอวิชชาปิเสยติงคาระอ๋อบอมุชิ้นปะเลญัญโหตะคาเรต้วยไลญัญโซดาน้าเลเจินเมมะหละဟုတ်တယ်မလားน้าเลเดโซยินต้วยโลยะเดเนาะဟလာအဝိဇ္ဇာချုပ်ပြီးမှသင်္ခါရကိုကျေစုပြုတယ်ဟလာအဝိဇ္ဇာချုပ်သွားတာလို့သိလိုက်လို့ရှိရင်တက္ကာယဒိဋ္ဌိရဲ့ဟလာတတ္တရဒိဋ္ဌိရဲ့ပြုတ်ပြီးသင်္ခါရကိုကျေစုပြုတယ်လို့နားလည်လိုက်ရင်အုပ်စေတာဒိဋ္ဌိပြုတ်ပြီးဒါကြောင့်အဝိဇ္ဇာပြည့်စည်တာသင်္ခါရရဲ့တန်ဖို့မနည်းဘူးနော်ဟလာပဋိစ္စသမုပ္ပါဒ်သိလိုက်ရပြီဆိုရင်အကုန်လုံးအယူဆအားလုံးကိုဘုန်းကြီးတို့ဖြတ်ပြီးသားဖြစ်သွားပြီအဲဒီလိုမှမဟုတ်ဘူးဆိုရင်တဲ့မြတ်စွာဘုရားကအဲ့ဒီလောကပေါ်မှာနားမလည်ဘူးဆိုလို့ရှင်ရင်နဲ့မြတ်စွာဘုရားကဘာပြောတော့နဲ့လောကမှာရှိနေတဲ့လူတွေဟာဟလာတတ္တလောကဩဃာတလောကပေါ်မှာညံရောက်ပြီးတော့မှာတဲ့အဲ့ဒီလောကမှာတဲ့မြတ်စွာဘုရားကဥပယဟလာအဘိနိဝေဒတဏ္ဍဒိဋ္ဌိနဲ့ဆွဲလန်းနေမယ်တဲ့ဟလာဘာနဲ့ဆွဲလန်းနေမှာတော့တတနာဒိဋ္ဌိတွေအုတ်စိတာဒိဋ္ဌိတွေဖြစ်ချင်းပြချင်းအကြောင်းအကျိုးပဋိစ္စသမုပ္ပါဒ်ကိုနားမလည်တော့ဘူးဆိုလို့ရှင်ရဲ့ဥပယဟလာတဏှာရဲ့ဒိဋ္ဌိရဲ့ဒီကျိုးတွေကကိုယ့်ကိုချီနှောင်တုတ်ဖွဲ့ထားလိုက်မယ်တန်တရားမှာတဏှာနဲ့ဒိဋ္ဌိကကိုယ့်ကိုဘာလောက်ထားတာချီနှောင်တုတ်ဖွဲ့ထားတာဒါကြောင့်မြတ်စွာဘုရားကဟောတယ်လေ
Alo ho ro, la dara wari ha ne, tan dara ye yin jo ma myo la ra ne du de. Pe jo ma yo la ra ro. E, eri tan dara ye yin jo gu ba ye yin jo lu kho ro, tana ye yin jo. Lo ba di hu do ye yin jo ma myo la ra ne du de. Ero myo la ra la, la kai kali ma de, du de ka ra ma de ga, kan ku yao ao ma ku wa ma la ku wa ma la. เอ้มิ่ดแท้มาเหมาะลาได้ปกโกสู่จะบ่ซุตองกั้นเมียนนี่มีโดยตองกั้นกูย่องกูว่ามาเนาะอะคูจ้ะတော့มะกู้ไหนมาเว้เนี่ยเด้พ่อนี่โดเดชิติฮู้ดอจูริกาฉีดุ๊กทาเด้ล่ะตระวาริกาอนาคตกะตันตระมาตะนาติฮู้ดอเยยินจ้อมาเหมาะพี่တော့มาเดชิติฮู้ดอจูริกาอเมมะเป็ดฉีดุ๊กต้งหนองบีทาแต่ว่าเลยยောက်ต้งนอนพ่อผู้เลยหลุผีมาบ่อะคูจิเยเยมะผีเยบุ เยเยมะผีเยบุဆိုတော့အတွင်းထဲကဘသူကပြောနေတာအဲအဲ့ဒါမိုးကိုစေတော်ကြီးကပြောတာဘုန်းကြီးတို့တရားဟောကောင်းလာရင်ဟာတဏှာကြီးပါပဲတဲ့ကျန်တဲ့23သုံးနာကြီးဘသူကတရားဟောကျန်တဲ့23သုံးနာကြီးမှာတဏှာကဟောနေတာဒိဋ္ဌိကဟောနေတာဟုတ်တယ်မလားအခုလွတ်ကြောင်းကြွကြောင်းလမ်းကြောင်းကြီးတွေ့နေပြီလမ်းဖြောက်တရားလို့မဆိုနိုင်ဘူးလားမဆိုနိုင်ပါဘူးမဲခင်လဲမဲခင်လဲဆိုတာကလမ်းဖြောက်တရားအကွေးကောက်ပါရဲ့
ဟုတ်တယ်မလားဘုန်းကြီးတို့တစ္ဆန်လေးပါးကိုရောက်စေတတ်တဲ့မက္ကင်အကျင့်ကကြတော့လမ်းဖြောင်းတရားဒါကြောင့်လယ်ရီဆယ်ရောကြီးကဆုံးမတာဗောလမ်းဖြောင်းတရားတွေးပါသားနဲ့အများယူတိုင်းနင်းလို့မယူနဲ့တော်တို့ကဓမ္မတွေယူနေကြတာမလားနော်တကယ်ကိုလမ်းဖြောင်းတရားတွေးနေပြီမက္ကင်တရားတွေးနေပြီဒီအကျင့်ကိုကျင့်ပြီဆိုရင်အေကံမုတ်ချနိဗ္ဗာန်ရောက်မှာဟုတ်တယ်မလားတေချာကျင့်တဲ့ပုဂ္ဂိုလ်တေချာရော
看没的。你说比较古人啊其他都的。年来西微博的那年来西的第一个没说路线也。独立啊不嘛那比啊那比要把我了地大个老家的多大的眼睛的没说呗。哎呦你说你说阿信那个等你给我都拿一都拿一老了解他没说路线也。哦对吧对吧要得卡家的对老的为人那你说拉米说的理解他的不过叫对了。我理解你的叫马呗。No, Malaysian Tabu think Kara Loga go tea on Josam Tabu, think Kara Loga go tea on Josabu, so in Loga Jigo, Biosia, Lube, Mienima. Dabi met think Kara Loga Jia, Biosia Gongella? Pay Gongale, Mier and Piacinida. Melonga, Mimiami, Mimbi, and now Piaci Dobi, Naga, Javi, and Javi, and now Piaci Dobi. Go tea like day, ya, two like day, ya, chan like day, ya, see them ya, Babianida. Piacinida. Did the boba she dabe? How de mala?แล้วเปลี่ยนนี่เลยเดี๋ยวกูเปลี่ยนนี่เดี๋ยวแม่มาตีบุหรี่ล่ะอันดับบุรุษเนี่ยก็เอาไว้สามพงทาเลยดอกเปลี่ยนนี่เลยเดี๋ยวกูเปลี่ยนนี่เดี๋ยวลุตีเหรอล่ะอันดับบุรุษเนี่ยเนี่ยสิ่งนี้กูเลยไม่อยากบุเอริเปลี่ยนนี่เลยเดี๋ยวกูเปลี่ยนนี่แม่มาตีลุเปียวไหนน่าเลยไม่สบายก็ล่ะแต่นายเด็กที่เย่ดีจูรีก็ชินห้องตุ๊กพ่อพี่รอมาตั้งแต่ยามาเอาไว้สักก็ไม่สิ่งกูพงทาล่ะแต่นายก็เลี้ยงกูจูชีล่ะแต่เนี่ยกันนี่ล่ะแต่เนี่ยสวยขอบีรอดีบงดีนี่เนี่ยดีบัวตีส่งตัวไล่นับบัวยาเบียมีดีบัวตีส่งตัวไล่นับบัวยาเบียมีโหเล่ไล่ดีเล่ไล่แต่เนี่ยเช่นนี้ละติงคาราลูกก็ไม่ดีเลยเนาะพี่เสียล่ะมาเก่าเนี่ยดีติงคาราลูกก็ยิ่งกูพี่เสียลูกเทนี่จริงดีไปเลยแต่เนี่ยเช่นเจ็บไหมกูพงศ์นี่ก็บารีพี่เนี่ยเล่มเอาไปเนี่ยลูกก็สุดาพี่เสียมาเก่าบุพเพสิทธิ์เดชสุดาเช่นเปล่านี่ละไอ้รูปเพสิทธิ์เดชปีโซยดีเจเนี่ยพงศ์ยูรู้ตัวยังมาเลยดีจริงกูเจียรอมาตีนั้นทำไมปีนี้ลูกคนเร่แม่กินเชื่อบ้าแม่กินงาบ้าจริงกูเจียไม่สูญดีแม่กินงาบ้าแม่กินเชื่อบ้าจริงดีเลยเอ็งแกมูช้าในบ้านเลี้ยงเจ้าไหมหลังเจ้าเนี่ยในบ้านกูปูบีมาเลยถ้าพี่รู้หลังตัววันนี้ตอนนี้มาชินีเด็กกี่ลีดาอันนี้จีรีกูกินเส้นสีแดงตัวกับปีดีวันนี้กูลมยาวสีแดงดูข้าดูมันตาลีกูเลยลมยาวสีแดงในบ้านดูล่ะเดี๋ยวเนี่ยเนี่ยยาวเสียเลยแลมช่างเดียโน่เมื่อกี้งาบ้ากับบาดียาโน่ไอ้รู้แลมช่างเดียตัวบาดานี่อเมียอยู่ได้เนโน่มาอยู่เนี่ยทุกที่ข้าวิปัตนากูเลือดหลังเจงๆข้าข้าบัวมาตามยีดันเดียเส้นบาหมีอาโล่ล่ะเดี๋ยวท่าเลยเสียรอยเดี๋ยวสู้มาเกิดอ่ะแต่เมื่อดูดข่าวมาเลยก็คุกโลกอะไรมาพี่ก้องนุ่มไม่มาละพี่ที่ยังไม่ชีวุสุบิมาเลยชาเจนพี่นี่ทำไปเลยไอ้ช่างเจ็บเบี้ยนี่ยาจริงดีบางพี่รู้ด้วยแต่นามานะเด็กที่เนี่ยพัดไว้ท่าลูกบ้าเชื่อเชื่อละ
เออทีนี้พงษ์นี่เชื่อใจนะบาลีส่วนใหญ่บ้านเจ้าตั้งแต่ราชีอาณาเลยไม่ยินเปลี่ยนเสียมาเก่าเนี่ยโลกาโก้เปลี่ยนเสียลูกเทนิลูบาเข้าไปเนาะเออเปลี่ยนเสียมาเก่าเนี่ยเปลี่ยนเดนโลกาโก้เปลี่ยนเดนลูกที่ไหนมีส่วนใหญ่ยังไม่เปลี่ยนบุลาเออไอ้เรื่องเงี้ยลีโก้เนี่ยหลังตั้งมาที่ที่เนี่ยบาหัวเจ็บปะบัวอะไรปะ ปอยามาโน่บาเวปอลันปาลาลาเปียนีดาเวเปียนีดาเวมีมีโรเปียนีดาเวจ้าบีโรเปียนีดาเวกูขานากูเรก้าโบเจนาบาโบลิเดมียาเปียนีเดลาเตียฮารีจีเดเวไอ้นี่เปียนีเดเตียฮารีกูมีเอาชูโมเอาชูโซเอาชูถ้าสโลชินในบ้านดูยาวอยู่ล็อกก้าเย่ในแต่ละหน้าทั้งยาวจังพี่บาลีเม่เชียงอ๋อเชียงละเกจิงซีบีโดจ้าองซู